Good evening, students. समस्त voice clear अच्छी, everything is clear. No issue. Again, समस्त question voice clear अच्छी. Okay. Okay. Again, समस्त question voice clear अच्छी. Okay, thank you. तो एक्चुअली ମୁଁ ତୁମମାନଙ୍କୁ ଗ୍ରୁପରେ ମେସେଜ କରିଥିଲି ଯେ ଆଜି ଯୋଉ ଇକୋନୋମି କ୍ଲାସ୍ ଅନଏମ୍ପ୍ଲୟମେଣ୍ଟ ଅଛି ଏଟା ରେକର୍ଡିଂ ଭର୍ସନରେ ନେଇଥାନ୍ତି ଯେହେତୁ ଯୋଉ ଟେକ୍ନିକାଲ ଇସ୍ୟୁ ଥିଲା ଯେହେତୁ ସର୍ଟ ଆଉଟ୍ ହେଇଗଲା ତ ଆଇ ହୋପ୍ ମୁଁ ଟ୍ରାଏ କଲି ନାଇଁ ଲାଇଭ୍ କ୍ଲାସ୍ଟା ନେଇଯିବା ବେଟର ହବ ଯଦି କାହାର କିଛି ଡାଉଟ୍ ଥିବ ଯୋଉଟା କି ଆରାମସେ ସଲ୍ଭ ବି କରିହବ ଓକେ ସମସ୍ତେ ରେଡି ଅଛ ଦେଖ କାହିଁକି ନା ଆମେ ଯେତେବେଳେ ଅନଲାଇନ୍ କ୍ଲାସ୍ କରୁ ମେ ବି କିଛି କିଛି ସମୟରେ କିଛି ଟେକ୍ନିକାଲ ଇସ୍ୟୁ ହୁଏ ସୋ ଦ୍ୟାଟ୍ ଯୋଉଟା କି ପର୍ଟିକୁଲାର ଲାଇଭ୍ କ୍ଲାସ୍ ଯୋଉ ଟାଇମ୍ ଥାଏ ସେ ବେଳେବେଳେ ଟିକେ ଚେଞ୍ଜ କରିବାକୁ ପଡେ ତ ଟ୍ରାଏ କରିବ ସମସ୍ତେ ଆଡଜଷ୍ଟ କରିବା ପାଇଁ କାହିଁକି ନା କିଛି କିଛି ସମୟରେ ଜିନିଷ ଇସ୍ୟୁ ହେଇଥାଏ ଯୋଉଟା କି ଆମେ ଆଡଜଷ୍ଟ କରିବା ଦ୍ୱାରା ହିଁ ସବୁ ଜିନିଷ ସଲ୍ୟୁସନ୍ ବି ହେଇପାରିବ ଓକେ ତ ସମସ୍ତେ ରେଡି ଅଛ ତ ଷ୍ଟାର୍ଟ କରିବା ଆଜିର କ୍ଲାସ୍କୁ ओके थैंक यू चलो तो आज हम डिस्कशन करिबा अनएम्प्लॉयमेंट मोर क्वेश्चन आसला बोले जे अनएम्प्लॉयमेंट कहले हम काहा कहउछवा व्हाट इज द अनएम्प्लॉयमेंट हमें काहा को अनएम्प्लॉयमेंट बेले कहथु मनखो ओपीएससी रे आउ तुमनकर अदर स्टेट पीसीएस हो किंबा यूपीएससी हो ए टॉपिक को लेके बहुत थर एग्जाम रे क्वेश्चन पचाइछि तो अनएम्प्लॉयमेंट गोटे इंपोर्टेंट टॉपिक मध्ये रहउछ मनखो साधारणतः आमे जे अनएम्प्लॉयमेंट कथा कहिबा ମୋ ମାଇଣ୍ଡରେ ଆସେ ଯୋଉମାନେ ଜବ୍ କରୁନାହାନ୍ତି ସେମାନଙ୍କୁ କେବଳ ଆମେ ଅନଏମ୍ପ୍ଲୟମେଣ୍ଟ ବୋଲି କହିଥାଉ ନାଇଁ ସେଟା ନୁହେଁ ବହୁତ ସାରା ଜିନିଷ ରହୁଛି ଅନଏମ୍ପ୍ଲୟମେଣ୍ଟକୁ ନେଇକିରି ଜଣେ ଜବ୍ କଲେ ମଧ୍ୟ ସେ ମଧ୍ୟ ଅନଏମ୍ପ୍ଲୟମେଣ୍ଟ କାଟାଗୋରୀରେ ଆସିପାରିବ ତ କ'ଣ କ୍ରାଇଟେରିଆ ରହୁଛି ସେ ବିଷୟରେ ଆମେ ଡିସ୍କସନ୍ କରିବା ଆଚ୍ଛା ତା ପୂର୍ବରୁ ମୁଁ ତୁମକୁ ଗୋଟେ ଏକ୍ସାମ୍ପଲ ପଚାରିଲି ଓକେ ତ ସପୋଜ ମୁଁ ତୁମକୁ କହିଲି କୌଣସି ଗୋଟେ ପିଲା ଯାହାର ମାନେ ଗ୍ରୁପ ଏ ରେ ଜବ୍ କରିବାର ଇଣ୍ଟରେଷ୍ଟ ଅଛି ଗ୍ରୁପ ଏ ରେ इन केसेस यदि से ग्रुप बी रे जॉब करूछि इन केस यदि से ग्रुप बी रे जॉब करूछि ताको हमें एम्प्लॉय कहिबा ना अनएम्प्लॉय कहिबा ताको हमें एम्प्लॉय कहिबा ना अनएम्प्लॉय कहिबा जयति ग्रुप अनएम्प्लॉयमेंट बोली कहिबा ओके थैंक यू से कहूछि समवन हु इज अंडर वर्किंग एज जे कि गोटे वर्किंग एज अंडर रे आसुछि तो मन रख वर्किंग एज कहले हमें कोठु को एज को वर्किंग एज बोली कहिथो मन रख 15 रु 60 वर्ष बयस जो भीतर जो गैप अच्छे 15 रु 60 वर्ष भीतर जो गैप अच्छे तो आपको आम कौन कहे वर्किंग एज बोली कहे समवन हु इज अंडर वर्किंग एज इज ए actively মানে seeking work but unable to find any work ତାର୍ଥ ମାନେ ଜଣେ ଯଦି ମାନେ ଜବ୍ ଖୋଜୁଛି ଆଉ ଜବ୍ ପାଉନି ତାକୁ ଆମେ କଣ କହୁଛେ ଅନଏମ୍ପ୍ଲୟମେଣ୍ଟ ବୋଲି କହୁଛେ ଅର୍ କାଇଣ୍ଡ ଅଫ୍ ମାନେ ଯଦି ଯେତେବେଳେ ଜଣେ ଜବ୍ କରୁଛି ବିଲୋ ହିଜ୍ ଏକ୍ସପେକ୍ଟେସନ ଦ୍ୟାଟ୍ ମିନ୍ସ ଜଣେ ଯଦି ଜବ୍ କରୁଛି ନିଜର ଏକ୍ସପେକ୍ଟେସନ ବିଲୋରେ ସପୋଜ ଜଣେ ଗ୍ରୁପ ଏ ରେ ଜବ୍ କରିବାକୁ ଚାହୁଁଛେ କିନ୍ତୁ ସେ ବି ରେ ଜବ୍ କରୁଛି ତ ତାକୁ ମଧ୍ୟ ଆମେ କଣ କହିପାରିବା ଅନଏମ୍ପ୍ଲୟ ବୋଲି କହିପାରିବା ତାର ଅର୍ଥ ଏଇଠି ଆମେ କ୍ଲିୟର କଟ୍ ହେଲେ ଅନଏମ୍ପ୍ଲୟ ସେୟା କହିବା ଯେତେବେଳେ କୌଣସି ବ୍ୟକ୍ତି ହଉ ବା କୌଣସି ୱାର୍କିଂ ଏଜ୍ ର ପର୍ସନ ହଉ ଜବ୍ ଖୋଜୁଛି ଆଉ ଜବ୍ ତାକୁ ମିଳୁନି ହେଉଛି ନମ୍ବର ୱାନ୍ କଣ୍ଡିସନ ନମ୍ବର ଟୁ କଣ୍ଡିସନ ଜବ୍ ପାଉଛି କିନ୍ତୁ ନିଜର ଏକ୍ସପେକ୍ଟେସନ ମୁତାବକ ଜବ୍ ମଧ୍ୟ ତାକୁ ମିଳୁନାହିଁ ତାକୁ ଆମେ କଣ କହିବା ନା ଅନଏମ୍ପ୍ଲୟ ବୋଲି କହିବା ପୁରା କ୍ଲିୟର ହେଲା ସମସ୍ତେ ଏଭ୍ରିୱାନ୍ କ୍ଲିୟର ଆଚ୍ଛା ତ ଏଇଠି ଗୋଟେ ପଏଣ୍ଟ ମୁଁ ଲେଖିନି ବଟ୍ ତୁମକୁ ଏଠି ଡିସ୍କସନ ଥ୍ରୁରେ କହୁଛି ମନେ ରଖ ଆମେ ଯଦି ଟାଇପ୍ସ ଅଫ୍ ଅନଏମ୍ପ୍ଲୟ କହିବା ଅନଏମ୍ପ୍ଲୟକୁ ଆମେ କେତେ ଭାବରେ ବିଭକ୍ତ କରୁଛେ ଠିକ ହେବ ହାଉ ମେନି ନମ୍ବର ଅଫ ହାଉ ମେନି ଟାଇପ୍ସ ଅଫ ଅନଏମ୍ପ୍ଲୟ ଅନଏମ୍ପ୍ଲୟକୁ ଆମେ କେତେ ଭାବରେ ବିଭକ୍ତ କରୁଛେ ମୁଖ୍ୟତଃ ଅନଏମ୍ପ୍ଲୟକୁ ଆମେ ଦୁଇଟି ପାର୍ଟରେ ଡିଭାଇଡ କରୁଛେ ଗୋଟେ ହେଲା ହଉଛି ଭଲ୍ୟୁଣ୍ଟାରୀ ଭଲ୍ୟୁଣ୍ଟାରୀ ଅନଏମ୍ପ୍ଲୟ ଆଉ ଗୋଟେ ହଉଛି କିଏ ସେ ନା ଇନଭଲ୍ୟୁଣ୍ଟାରୀ इनभल्यूंटारी अनएम्प्लॉय तो मोर कहबार कथा होची भल्यूंटारी अनएम्प्लॉय काहा कहबा भल्यूंटारी अनएम्प्लॉय काहा कहबा भल्यूंटारी अनएम्प्लॉय काहा कहबा देखो भल्यूंटारी अनएम्प्लॉय रो अर्थ होची जदि
କୌଣସି ବ୍ୟକ୍ତି ଯଦି କୌଣସି ବ୍ୟକ୍ତି ଜବ୍ କରିବାର କାପାବିଲିଟି ରଖୁଛି, ଯଦି କୌଣସି ବ୍ୟକ୍ତି ଜବ୍ କରିବାର କାପାବିଲିଟି ରହୁଛି କିନ୍ତୁ ସେ ଜବ୍ କରୁନାହିଁ, କିନ୍ତୁ ସେ ଜବ୍ କରୁନାହିଁ, ତାକୁ ଆମେ କଣ କହିବା? ଭଲ୍ୟୁଣ୍ଟାରୀ ଅନଏମ୍ପ୍ଲୟ କହିବା। ଆଚ୍ଛା, ମୁଁ ଏକ୍ସାମ୍ପଲ ଦେଲି। ସପୋଜ ସପୋଜ କାଲି ସକାଳେ ମୁଁ ମ୍ୟାରେଜ କଲି, ସପୋଜ କାଲି ସକାଳେ ମୁଁ ମ୍ୟାରେଜ କଲି, ମୁଁ ଯାହାକୁ ମ୍ୟାରେଜ କଲି ଯୋଉ ଝିଅଟିକୁ, ତ ହାଇଲି ଏଜୁକେଟେଡ, ଜବ୍ କରିବାର କାପାବିଲିଟି ବି ଅଛି, ଜବ୍ କରିବାର ଯୋଉ କ୍ୱାଲିଟି ରହିବା ଦରକାର ସବୁ କିଛି ଅଛି, ବଟ୍ ସେ ଚାହୁଁନାହିଁ ଜବ୍ କରିବା ପାଇଁ। ତ ମୁଁ ତାଙ୍କୁ କଣ କହିବି? ଏମ୍ପ୍ଲୟ କହିବି ନା ଅନଏମ୍ପ୍ଲୟ କହିବି? କହିବି କି? ମନେ ରଖ, ହଁ, ଦେଖ, ତ ମନେ ରଖ ଏମାନେ କୋଉ କାଟାଗୋରୀରେ ଯିବେ ନା ଭଲ୍ୟୁଣ୍ଟାରୀ ଅନଏମ୍ପ୍ଲୟରେ ଯିବେ। ଦ୍ୟାଟ୍ ମିନ୍ସ ଭଲ୍ୟୁଣ୍ଟାରୀ ଅନଏମ୍ପ୍ଲୟ କହିଲେ କଣ ବୁଝିବା? ତାଠୁ ଯେତେବେଳେ କୌଣସି ବ୍ୟକ୍ତି ବା କୌଣସି ପର୍ସନ ଯେ କି କାପାବିଲିଟି ରହୁଛି, ଓକେ, କାପାବିଲିଟି ରହୁଛି, ଜବ୍ କରିବାର କାପାବିଲିଟି ରହୁଛି, ବଟ୍ ଜବ୍ କରିବାକୁ ଚାହୁଁନାହାନ୍ତି, ତାକୁ ଭଲ୍ୟୁଣ୍ଟାରୀ ଅନଏମ୍ପ୍ଲୟ ବୋଲି କହିବା। ଇନଭଲ୍ୟୁଣ୍ଟାରୀ ଅନଏମ୍ପ୍ଲୟର ଅର୍ଥ ହଉଛି ଯଦି କେହି ଜଣେ ଜବ୍ ଖୋଜୁଛି, ଜବ୍ କିନ୍ତୁ ତାକୁ ମିଳୁନାହିଁ, ତାକୁ କହିବା ଇନଭଲ୍ୟୁଣ୍ଟାରୀ ଅନଏମ୍ପ୍ଲୟ ବୋଲି କହିବା। ଓକେ, ଚାଲ। ତ ଯେତେବେଳେ ଆମର କାଲକୁଲେସନ ହେଲା, ଅନଏମ୍ପ୍ଲୟମେଣ୍ଟ କାଲକୁଲେସନ ହେଲା, ତ ତାକୁ ନେଇକରି ବହୁତ ସାରା କମିଶନ ଥିଲା, ବହୁତ ସାରା କମିଶନ ବସିଥିଲା। ଗୋଟେ କମିଶନ ହଉଛି ଏଲ୍ ଏମ୍ ଦନ୍ତୱାଲା କମିଶନ। ଏଟା ବହୁତ କ୍ୱେଶ୍ଚିନ୍ ଆସିଛି। ଏଲ୍ ଏମ୍ ଦନ୍ତୱାଲା କମିଶନ ଏଟା କାହା ସହିତ ରିଲେଟେଡ? ଏଲ୍ ଏମ୍ ଦନ୍ତୱାଲା କମିଶନଟା କାହା ସହିତ ରିଲେଟେଡ? ମନେ ରଖିବ, এই ଯୋଉ କମିଟି ଅଛି, ଏ କମିଟିଟା ଅନଏମ୍ପ୍ଲୟ ସହିତ ରିଲେଟେଡ, ଯିଏକି ଅନଏମ୍ପ୍ଲୟକୁ କାଲକୁଲେସନ କରିବା ପାଇଁ ତିନୋଟି ଷ୍ଟାଣ୍ଡାର୍ଡ ମାନେ ପଏଣ୍ଟ କହିଥିଲେ। ଗୋଟେ ହଉଛି ୟୁଜୁଆଲ ପ୍ରିନ୍ସିପାଲ ଷ୍ଟାଟସ୍, ଆଉ ଗୋଟେ ହଉଛି କରେଣ୍ଟ ୱିକଲି ଷ୍ଟାଟସ୍, ଆଉ ଗୋଟେ ହଉଛି କଣ? କରେଣ୍ଟ ଡେଲି ଷ୍ଟାଟସ୍। ଦେଖ, এই ତିନୋଟି ଷ୍ଟାଟସ୍ ବିଷୟରେ ବା ତିନୋଟି ବିଷୟରେ କିଏ କହିଥିଲେ ନା ଏଲ୍ ଏମ୍ ଦନ୍ତୱାଲା ଯୋଉ କମିଟି ଥିଲା, এই ରିପୋର୍ଟରେ ସେ କହିଥିଲେ। ସେ କହିଥିଲେ ୟୁଜୁଆଲ ପ୍ରିନ୍ସିପାଲ ଷ୍ଟାଟସ୍ କହିଲେ କାହାକୁ ବୁଝିବା? ଯାହାକୁ ସର୍ଟକଟରେ ୟୁପିଏସ୍ ବୋଲି କହୁଛେ। এই ପ୍ରୋସେସରେ ଆମେ କ୍ରୋନିକ ଅନଏମ୍ପ୍ଲୟମେଣ୍ଟକୁ କାଲକୁଲେସନ କରିବା ଅନ୍ ଦ ବେସିସ୍ ଅଫ୍ 365 ଡେ। ଦ୍ୟାଟ୍ ମିନ୍ସ 365 ଦିନକୁ ବେସ୍ କରି ଆମେ ଯୋଉ କାଲକୁଲେସନ କରିଥାଉ ଅନଏମ୍ପ୍ଲୟ, ତାକୁ ଆମେ କଣ କହିବା? ୟୁଜୁଆଲ ପ୍ରିନ୍ସିପାଲ ଷ୍ଟାଟସ୍ ବୋଲି କହିବା। ୟୁଜୁଆଲ ପ୍ରିନ୍ସିପାଲ ଷ୍ଟାଟସ୍ ବୋଲି କହିବା। ଓକେ, ଆଉ ଗୋଟେ, ଯେତେବେଳେ ଆମେ ୱିକଲି ବେସିସରେ କାଲକୁଲେସନ କରୁଛେ, ଯେତେବେଳେ ଆମେ ୱିକଲି ବେସିସରେ କାଲକୁଲେସନ କରୁଛେ, ତାକୁ ଆମେ କଣ କହିବା? ନା କରେଣ୍ଟ ୱିକଲି ଷ୍ଟାଟସ୍ ବୋଲି କହିବା। କରେଣ୍ଟ ୱିକଲି ଷ୍ଟାଟସ୍ ବୋଲି କହିବା। ଆଉ ଯେତେବେଳେ ଆମେ କଣ କରୁଛେ ନା ମାନେ ଡେଲି ବେସିସରେ କାଲକୁଲେସନ କରୁଛେ, ତାକୁ ଆମେ କହିବା କରେଣ୍ଟ ଡେଲି ଷ୍ଟାଟସ୍ ବୋଲି କହିବା। ଏ ଯୋଉ ତିନୋଟି ଷ୍ଟାଟସ୍ କିଏ ଦେଇଥିଲେ ନା ଏଲ୍ ଏମ୍ ଦନ୍ତୱାଲା କମିଟି ଏ ରିପୋର୍ଟରେ ଦେଇଥିଲେ। ତ ବହୁତ ଥର କ୍ୱେଶ୍ଚିନ୍ ଆସେ ଯେ ଏଲ୍ ଏମ୍ ଦନ୍ତୱାଲା କମିଟିଟା କେଉଁ କାହା ସହିତ ରିଲେଟେଡ? ପୋଭର୍ଟି ସହିତ ରିଲେଟେଡ ନା ଅନଏମ୍ପ୍ଲୟମେଣ୍ଟ ସହିତ ରିଲେଟେଡ ନା କାହା ସହିତ ରିଲେଟେଡ? ମନେ ରଖିବ, ଇଏ ହଉଛି କାହା ସହିତ ରିଲେଟେଡ? ଅନଏମ୍ପ୍ଲୟମେଣ୍ଟ ସହିତ ରିଲେଟେଡ। ପୁରା କ୍ଲିୟର ହେଲା ସମସ୍ତେ? ଏନି ଡାଉଟ୍? नो ଇସ୍ୟୁ? ଯେ ଅନଏମ୍ପ୍ଲୟମେଣ୍ଟ କାହାକୁ କହିବା? ଅନଏମ୍ପ୍ଲୟମେଣ୍ଟ ରିଲେଟେଡ ଯୋଉ ଡାଟା ଆସିଥିଲା, ଯୋଉ ପଏଣ୍ଟ ଆସିଲା, ପୁରା କ୍ଲିୟର ହେଲା? ଓକେ, ଓକେ। ତ ଏବେ ଆସିଲା କଣ ନା ଅନଏମ୍ପ୍ଲୟମେଣ୍ଟକୁ କେମିତି କାଲକୁଲେସନ କରାଯାଏ, ଅନଏମ୍ପ୍ଲୟମେଣ୍ଟକୁ କିଏ କାଲକୁଲେସନ କରିଥାଏ? ବିଫୋର ବିଫୋର 2016-17 ବା ଯଦି ମୁଁ କହିବି 2016-17 ପୂର୍ବରୁ, ଦ ଅନଏମ୍ପ୍ଲୟମେଣ୍ଟ ରେଟ୍ ଇଜ୍ କଣ୍ଟ୍ରି ୱାଜ୍ କାଲକୁଲେଟେଡ ମାନେ ୱାନ୍ସ ଏଭ୍ରି 5 ଇୟର। ତାର ତ ପ୍ରତି 5 ବର୍ଷକୁ ଥରେ ବେସ୍ କରି କାଲକୁଲେସନ ହଉଥିଲା କଣ ନା ଅନଏମ୍ପ୍ଲୟମେଣ୍ଟ। କେବେ ନା 2016-17 ପୂର୍ବରୁ, 2016-17 ପୂର୍ବରୁ କାଲକୁଲେସନ କଣ ହଉଥିଲା ନା ପ୍ରତି 5 ବର୍ଷକୁ ଥରେ ଅନଏମ୍ପ୍ଲୟମେଣ୍ଟ କାଲକୁଲେସନ ହଉଥିଲା। এটা କାହାକୁ ବେସ୍ କରି? NSSO, ନ୍ୟାସନାଲ ସାମ୍ପଲ ସର୍ଭେ ଅର୍ଗାନାଇଜେସନ। NSSO, ଦିସ୍ ଇଜ ଡାଟା ୱାଜ୍ କାଲକୁଲେଟେଡ ବାୟ, ଡାଟାକୁ କିଏ କାଲକୁଲେଟ କରୁଥିଲା ନା NSSO କାଲକୁଲେଟ କରୁଥିଲା। କେବେ କରୁଥିଲା ନା 2016-17 ପୂର୍ବରୁ କାଲକୁଲେସନ କରୁଥିଲା। ବଟ୍ ବଟ୍ ଆଫ୍ଟର 2016-17 ପରେ ମାନେ ତାକୁ କିଏ ବର୍ତ୍ତମାନ କାଲକୁଲେସନ କରିବାର ଦାୟିତ୍ୱ କାହାକୁ ଦିଆଗଲା ନା ଯାହାକୁ ଆମେ ସର୍ଟକଟରେ କହୁଛେ PLFS ବୋଲି କହୁଛେ। ଓକେ,
पीरियोडिक लेबर फोर्स सर्वे बोली कहूचे कौन कहूचे पीरियोडिक लेबर फोर्स सर्वे बोली कहूचे कौन कहूचे पीरियोडिक लेबर फोर्स सर्वे बोली कहूचे देखो तो ये गोटे स्टेटमेंट देछि जे ये जो पीरियोडिक लेबर फोर्स सर्वे अच्छी कंडक्ट बाय आकु किए से कंडक्ट करछि नेशनल सैंपल सर्वे ऑफिस जहाँ हमें एनएसएस बोली कहूचे बस ओवरऑल हम एठी गोटे जिंस कोन क्लियर हेले ना जेते बेले हम देशर अनएम्प्लॉयमेंट कैलकुलेशन होउछि किए कैलकुलेशन करूछि मन रखियो हम देशर जो अनएम्प्लॉयमेंट कैलकुलेशन होउछि आकु आगुरु कैलकुलेशन किए करथला 2016 17 मसिया पूर्वरु किए कैलकुलेशन करथला ना एनएसएसओ तो वर्तमान किए कैलकुलेशन करूछि वर्तमान किए से ना पीएलएफएस पीरियोडिक लेबर फोर्स सर्वे थ्रू रे आपको कैलकुलेट करा जाऊ अछि अच्छा देखो तो एठी हमको तीनोटी जिंस जानियर अछि एठी हमको तीनोटी जिंस जानियर अछि गोटे लेबर फोर्स कोन गोटे अछि वर्क फोर्स कोन अनएम्प्लॉयमेंट फोर्स कहले कोन बुझिबा अनएम्प्लॉयमेंट रेट कहले कोन बुझिबा देखो लेबर फोर्स को पढ़िबा पूर्व आग आम क्लियर हवा वर्क वर्क पॉपुलेशन रेशियो बा ताकू केही के वर्क फोर्स बोली कहितांती आउट होची अनएम्प्लॉयमेंट रेट बा केही के याकू अनएम्प्लॉयमेंट फोर्स बोली कहितांती मोर कहबार कथा होचे जे वर्क पॉपुलेशन रेशियो बा वर्क फोर्स हमें काहू कहबा देखो परसेंटेज ऑफ एम्प्लॉय पर्सन इन द पॉपुलेशन जो पॉपुलेशन भितर जो माने एम्प्लॉयड पर्सन रहउछन्ती सपोज आम देश रे 100 कोटी लोक रहउछन्ती सपोज सपोज तांको भितरु धरकर 20 कोटी लोक कौन अछन्ती ना एम्प्लॉय अछन्ती केते कोटी लोक एम्प्लॉय अछन्ती 20 कोटी लोक एम्प्लॉय अछन्ती तार्थ वर्क पॉपुलेशन रेशियो बा वर्क फोर्स कहले हम काहा को बुझिबा ए 20 कोटी लोकन को जो माने जॉब करूछन्ती जो माने वर्क फोर्स रे अछन्ती बा काम करूछन्ती तांको हम कोन कहिबा वर्क पॉपुलेशन रेशियो बा वर्क फोर्स बोली कहिबा तापर आसिला अनएम्प्लॉयमेंट रेट तो मन रखो अनएम्प्लॉयमेंट रेट को शॉर्टकट में यूआर बोली कहिथो पर्सन अनएम्प्लॉयमेंट एमंग द पर्सन इन द लेबर फोर्स दैट मींस से एया कहे को चाहूची जो माने कोन अछंती माने अनएम्प्लॉय अछंती सपोज हम देश रे 100 कोटी लोक रहउछन्ती चाकरी करछन्ती केते ना धरको 40 20 कोटी लोक चाकरी करछन्ती सपोज अनएम्प्लॉय अछंती के जण ना 50 कोटी लोक अनएम्प्लॉय अछंती 50 कोटी माने जो माने चाकरी खोजुछन्ती किंतु चाकरी पाइ नाहांती जो माने चाकरी करू नाहांती किंतु चाकरी खोजुछन्ती एमानु कहा ताले लेबर फोर्स हमें कहा कहबा मन रख लेबर फोर्स पार्टिसिपेशन रेशियो बा लेबर फोर्स हमें सेल कहबा तुम मानकर जो वर्क फोर्स प्लस अनएम्प्लॉयमेंट रेट जहाँ सर्कट यूआर बोली कहूचे दुई जन को वैल्यू को मिसेले जेतिक रहइबो से मान को लेबर फोर्स बोली कहा जाए तार अर्थ 20 कोटी प्लस 50 कोटी इज इक्वल टू 70 कोटी जो लोक रहउचंती ए मान को कोन कहला गला ना लेबर फोर्स बोली कहला काहे कि ना आउट ऑफ 100 कोटी रु 70 कोटी गला आउ रहला के 30 कोटी 30 कोटी जॉब करे को चाहू नांती जेहेतु चाहू नांती तांको हमें कोथरे ऐड करबा नहीं बा कोथरे कैलकुलेशन करबा नहीं किंतु हमें एठी कोन क्लियर हेले जे वर्क पॉपुलेशन रेशियो बा वर्क फोर्स कहले काहा को बुझिबा ना जो माने एम्प्लॉय अछंती बा जो माने जॉब करूछंती दैट इज द फर्स्ट पॉइंट सेकंड पॉइंट होछि अनएम्प्लॉयमेंट रेट काहा कहबा पर्सन अनएम्प्लॉयड जो माने अनएम्प्लॉयड अछंती जो माने जॉब करे को चाहूछंती कि चाकरी मिलु नाही तांको यूआर कैटेगरी अंडर रे रखिबा और लेबर फोर्स काहा कहबा ए दुईटी वैल्यू को हमें ऐड कला परे जेति आसीबा ताको हमें कोन कहबा लेबर फोर्स बोली कहबा एति पूरा क्लियर हलो देखो चलो एबे देखिबा नेक्स्ट पॉइंट एटी को अछि व्हाट इज पीरियोडिक व्हाट इज द पीरियोडिक लेबर फोर्स सर्वे पीरियोडिक लेबर फोर्स सर्वे कहले कोन बुझिबा नेशनल स्टैटिस्टिक्स ऑफिस जाको एनएसओ बोली कहा जाए इज कंडक्टिंग कंडक्टिंग पीएलएफएस जोटा कि वर्तमान आकु किए कंडक्ट करूछि ना पीएलएफएस को किए कंडक्ट करूछि एनएसओ तो मन भितर एबे क्वेश्चन आसुथो जे सर एनएसओ अपन तो प्रथमे कहले एनएसएसओ आउट आसिला एनएसओ तो आंक भितर तफात कोन मन रख जो एनएसएसओ अछि
এটা হচ্ছে কি আছে না 2016-17 ମସିହା ପୂର୍ବରୁ ଆମେ କାଲକୁଲେସନ କରୁଥିଲେ କ'ଣ ଅନଏମ୍ପ୍ଲୟମେଣ୍ଟ 5 ବର୍ଷକୁ ଧରିକି କାଲକୁଲେସନ କରୁଥିଲେ। ପରବର୍ତ୍ତୀ ଅବସ୍ଥାରେ ଆମେ କ'ଣ କଲେ ନା NSSO ତା ସହିତ SSCO ଏ ଯୋଉ ଦିଟା ସଂସ୍ଥାକୁ ମିଶେଇକିରି ଆମେ କ'ଣ ତିଆରି କଲେ ନା NSO ତିଆରି କଲେ, ଯାହାକୁ ଆମେ କହୁଛେ ନ୍ୟାସନାଲ ଷ୍ଟାଟିଷ୍ଟିକ୍ସ ଅଫିସ ବୋଲି କହୁଛେ। ତ ତାର କାମ ହଉଛି ପ୍ରତି ବର୍ଷ ବା ଆନୁଆଲି ରିପୋର୍ଟକୁ ବାହାର କରିବ। ଆଗକୁ ଯୋଉ 5 ବର୍ଷ ଥରେ ବାହାର ଥିଲା, ଏବେ କ'ଣ ଆସିବ ଦ ଫାଷ୍ଟ ଆନୁଆଲ ରିପୋର୍ଟ କେବେ ଆସିଥିଲା 2017-18 ମସିହାରେ ଆସିଥିଲା। ସୋ ଦ୍ୟାଟ୍ ଏତିକି କ୍ଲିୟର ହୁଅ ତ ବର୍ତ୍ତମାନ ଯୋଉ ଆମର ଅନଏମ୍ପ୍ଲୟମେଣ୍ଟ ରେଟ୍ର ରେସିଓ ଆସୁଛି ଏଭ୍ରି ଇୟରରେ ଆସୁଛି, ପ୍ରତ୍ୟେକ ବର୍ଷ ଆସୁଛି। ତାହେଲେ ଯଦି ଏକ୍ସାମରେ କ୍ୱେଶ୍ଚିନ୍ ଆସୁଛି ଯେ ବର୍ତ୍ତମାନ ଭାରତର ଅନଏମ୍ପ୍ଲୟମେଣ୍ଟକୁ କିଏ କାଲକୁଲେଟ କରୁଛି, তোমার ଆନ୍ସର ହବ NSO। NSO ଇଜ କଣ୍ଡକ୍ଟିଂ କାହାକୁ କଣ୍ଡକ୍ଟ କରୁଛି ନା PLFS କୁ, ଓକେ ପିରିୟଡିକ ଲେବର ଫୋର୍ସ ସର୍ଭେ କଣ୍ଡକ୍ଟ କରୁଛି। ବଟ୍ ଆମେ ଏତିକି କ୍ଲିୟର ହବ ଯେ ବର୍ତ୍ତମାନ ଯୋଉ ଆମର ଅନଏମ୍ପ୍ଲୟମେଣ୍ଟ କାଲକୁଲେଟ ହେଉଛି ଇୟର ବେସିସ୍ ହେଉଛି, ମାନେ ପ୍ରତି ବର୍ଷ କାଲକୁଲେସନ ହେଉଛି। ଆଉ କିଏ କରୁଛି ନା NSO କରୁଛି। ପୁରା କ୍ଲିୟର ହେଲା? ପୁରା କ୍ଲିୟର ହେଲା ସମସ୍ତେ? আচ্ছা NSO, আচ্ছা NSO primarily refers to National Statistical Office ବୋଲି ଆମେ ତାକୁ କହୁଛେ। ଏଟା କାହା ଅଣ୍ଡରରେ ଆସୁଛି? ମୋସ୍ପି, ଯାହାକୁ ଆମେ କହୁଛେ ମିନିଷ୍ଟ୍ରି ଅଫ ଷ୍ଟାଟିଷ୍ଟିକ୍ସ ଆଣ୍ଡ ପ୍ରୋଗ୍ରାମ ଇମ୍ପ୍ଲିମେଣ୍ଟେସନ, ଯାହାକୁ ଆମେ ମୋସ୍ପି ବୋଲି କହୁଛେ, ଅଣ୍ଡରରେ ଏଟା ଆସୁଛି। ଏଟା କେବେ ଏଷ୍ଟାବ୍ଲିଶ ହେଇଥିଲା ନା ମେ 2023 2019 ଆକୁ ଏଷ୍ଟାବ୍ଲିଶ ହେଇଥିଲା। ଟୁ ମାନେ ଦିଟା କଣ୍ଡକ୍ଟିଂ ବଡିକୁ ଆଡ୍ କରିବାକୁ କରାଯାଇଛି। ଗୋଟେ ହଉଛି କି ସେ ମାନେ ମର୍ଜ କରିକି ଗୋଟେ ହଉଛି CSO ସେଣ୍ଟ୍ରାଲ ଷ୍ଟାଟିଷ୍ଟିକ୍ସ ଅଫିସ, ଆଉ ଗୋଟେ ହଉଛି କ'ଣ ନ୍ୟାସନାଲ ସାମ୍ପଲ ସର୍ଭେ ଅଫିସ, ଯାହାକୁ ଆମେ NSSO ବୋଲି କହୁଛେ। ଏ ଦୁଇ ଜଣକୁ ମିଶେଇକି ଆମେ କ'ଣ ତିଆରି କରିଛେ ନା NSO ତିଆରି କରିଛେ। ଆଉ ଗୋଟେ କମିଟି ଅଛି ଭଗବତୀ କମିଟି, ଯୋଉଟା କି 1973 ମସିହାରେ ଆସିଥିଲା। ଇଏ ମଧ୍ୟ କାହା ସହିତ ରିଲେଟେଡ ନା ଅନଏମ୍ପ୍ଲୟମେଣ୍ଟ ସହିତ ରିଲେଟେଡ। ତ ବର୍ତ୍ତମାନ ଆମେ ଡିସ୍କସନ କରିବା ଯୋଉ ଯୋଉ ଅନଏମ୍ପ୍ଲୟମେଣ୍ଟ ଅଛି, ଯେ କେଉଁ କେଉଁ ଟାଇପର ଅନଏମ୍ପ୍ଲୟମେଣ୍ଟ ଆମ ଭାରତରେ ଅଛି ସେ ବିଷୟରେ ଡିସ୍କସନ କରିବା। ପ୍ରଥମ ଅଛି ଡିସଗଷ୍ଟ ଅନଏମ୍ପ୍ଲୟମେଣ୍ଟ। ପ୍ରଥମ ଅଛି କି ସେ ଡିସଗଷ୍ଟ ଅନଏମ୍ପ୍ଲୟମେଣ୍ଟ। ମୋର କହିବାର କଥା ହଉଛି ପିଲେ, ଡିସଗଷ୍ଟ ଅନଏମ୍ପ୍ଲୟମେଣ୍ଟ କହିଲେ କାହାକୁ ବୁଝିବ? ଡିସଗଷ୍ଟ ଅନଏମ୍ପ୍ଲୟମେଣ୍ଟ, ଯାହାକୁ ଆମେ ହିଣ୍ଡେଡ ଅନଏମ୍ପ୍ଲୟମେଣ୍ଟ ବୋଲି କହିଥାଉ। ସାଧାରଣତଃ ଯେତେବେଳେ ମାନେ ଏଟା ପ୍ରାୟତଃ ଏଇ ଅନଏମ୍ପ୍ଲୟମେଣ୍ଟ ଏଗ୍ରିକଲଚର ସେକ୍ଟରରେ ଆମେ ଦେଖିବାକୁ ପାଇଥାଉ। ଭାରତରେ ମୋର ପିପୁଲ ମାନେ ମ୍ୟାକ୍ସିମମ୍ ଭାରତର ଯୋଉ ଅନଏମ୍ପ୍ଲୟମେଣ୍ଟ ଆମେ ଦେଖୁଛେ ପ୍ରାୟତଃ ଏଇ ସବୁ ଜିନିଷ ଥାଏ। ସପୋଜ ତମକୁ ମୁଁ ଏକ୍ସାମ୍ପଲ ଦେଲି, ସପୋଜ ଆମର ଗୋଟେ ଦୋକାନ ଅଛି। ସପୋଜ ଏ ଦୋକାନରେ କିଏ କାମ କରୁଛନ୍ତି? ବାପା କାମ କରୁଛନ୍ତି, ବାପାଙ୍କ ସହିତ ଆଉ 2 ଜଣ ଷ୍ଟାଫ କାମ କରୁଛନ୍ତି। ପୁରା ସବୁ ଜିନିଷ ଠିକଠାକ ଚାଲିଛି। ସପୋଜ କାଲି ସକାଳେ ମୁଁ କୌଣସି ଜବ୍ କଲିନି ବା କୌଣସି ଧର କାହାର ଗୋଟେ ଏକ୍ସାମ୍ପଲ ନେଇପାରିବ, ତ ସିଏ କ'ଣ ହେଲା ନା ଏଇ ଦୋକାନରେ ଏନଗେଜ ହେଲା। ତା ଅର୍ଥ 3 ଜଣଙ୍କର ଯୋଉ ଦୋକାନରେ ଥିଲେ ଆଉ ଯେତିକି ରେଜଲ୍ଟ ଆସୁଥିଲା 4 ଜଣ ମଧ୍ୟ ସେଇଭଳି ହେଲେ। ତା ଅର୍ଥ ମାନେ ଏଠି ୱାର୍କ ପ୍ଲେସ୍ ସମାନ ରହିଲା କିନ୍ତୁ ଅଧିକ ପିପୁଲ ଏଠି ଆଡ୍ କରାଗଲା। ତ ଆକୁ କୁହାଯାଏ କ'ଣ ନା ଡିସଗଷ୍ଟ ଅନଏମ୍ପ୍ଲୟମେଣ୍ଟ। କ'ଣ କୁହାଯାଏ? ଡିସଗଷ୍ଟ ଅନଏମ୍ପ୍ଲୟମେଣ୍ଟ। ତା ତ ଭିଜିବୁଲ ଏମ୍ପ୍ଲଏଡ ବଟ୍ ଆର୍ ଆକ୍ଚୁଆଲି ଅନଏମ୍ପ୍ଲଏଡ। ଦେଖାଯାଉଥିବ ଇଏ ଗୋଟେ ଏମ୍ପ୍ଲୟ ଭଳିଆ କିନ୍ତୁ ସେ ଗୋଟେ ଅନଏମ୍ପ୍ଲୟ ଭଳି କାମ କରୁଥିବ। ତାକୁ ଆମେ କ'ଣ କହୁଛେ? ଡିସଗଷ୍ଟ ଅନଏମ୍ପ୍ଲୟ ବା ହିଣ୍ଡେଡ ଅନଏମ୍ପ୍ଲୟମେଣ୍ଟ ବୋଲି କୁହାଯାଏ। more people are engaged in work that required, that ତ ଯେତିକି ଆବଶ୍ୟକ ଅଛି ତାଠାରୁ ଅତ୍ୟଧିକ ଲୋକ ଯୋଉଠି ଏନଗେଜ ହଉଛନ୍ତି। ତାପରେ ଆସିଲା ଷ୍ଟ୍ରକ୍ଚରାଲ ଅନଏମ୍ପ୍ଲୟମେଣ୍ଟ। ମନେରଖ ତ ମନେରଖ ଷ୍ଟ୍ରକ୍ଚରାଲ ଅନଏମ୍ପ୍ଲୟମେଣ୍ଟ କହିଲେ କ'ଣ ବୁଝିବା? ମାନେ ଜବ୍ ଆଭେଲେବିଲିଟି ଇନ୍ ଦ ମାର୍କେଟ। ତ ଆମ ଜବ୍ ଆଭେଲେବିଲିଟି ହଉଥିବ କିନ୍ତୁ ଆମ କତିରେ ସେତିକି ସ୍କିଲ୍ ନଥିବ, ଆମ କତିରେ ସେତିକି ସ୍କିଲ୍ ନଥିବ। ତ ଆକର୍ଡିଂ ଟୁ ସପୋଜ ମୁଁ ଇଣ୍ଡିଆ କଥା କହୁଛେ, ଇଣ୍ଡିଆର ଷ୍ଟ୍ରକ୍ଚରକୁ ନେଇକି ଅନଏମ୍ପ୍ଲୟମେଣ୍ଟ କ୍ରିଏଟ ହଉଥିବ। ଯେମିତି ମୁଁ କହିବି AI ଯୁଗ, ଆର୍ଟିଫିସିଆଲ ଇଣ୍ଟେଲିଜେନ୍ସ। ତ ଆର୍ଟିଫିସିଆଲ ଇଣ୍ଟେଲିଜେନ୍ସକୁ ନେଇକି ମାର୍କେଟରେ ଜବ୍ ଆଭେଲେବିଲିଟି ଅଛି ବଟ୍ ଆମ କତିରେ ସ୍କିଲ୍ ନାହିଁ। ତ ଏ ଯୋଉ ପ୍ରକାର କ୍ରିଏଟ ହଉଛି ଅନଏମ୍ପ୍ଲୟମେଣ୍ଟ ଆମେ କହୁଛେ ଷ୍ଟ୍ରକ୍ଚରାଲ ଅନଏମ୍ପ୍ଲୟମେଣ୍ଟ। ତ ଆକର୍ଡିଂ ଟୁ ଷ୍ଟ୍ରକ୍ଚର ଅଫ ଦ କଣ୍ଟ୍ରି ଆମର ଏମ୍ପ୍ଲୟିର ଅନଏମ୍ପ୍ଲୟମେଣ୍ଟ କ୍ରିଏଟ ହଉଛି। ସପୋଜ କାଲି ସକାଳେ IT ବଦଳରେ ଆଉ ଗୋଟେ କ'ଣ ଆସିବ AI ବଦଳରେ, ତ ତା ପାଇଁ ଆମକୁ ଲୋକ ନାହାନ୍ତି।
तो सपोज जितेबाला नुआ नुआ कंप्यूटर एंट्री कला नुआ नुआ टेक्नोलोजी एंट्री कला से लोक मैंने कंप्यूटर व्यवहार शिखु ना तो ऑटोमेटिक से सेक्टर कौन आसला अनएम्प्लॉयमेंट क्रिएट है अर्थ अकॉर्डिंग टू स्ट्रक्चर ऑफ द कंट्री एटा चेंज होथुवर आपण कोन कहूचे स्ट्रक्चरल अनएम्प्लॉयमेंट बोली कहूचे तापर आसला कोन ना क्रोनिकल अनएम्प्लॉयमेंट क्रोनिकल अनएम्प्लॉयमेंट कहले कोन बुझे एटा यूपीएससी रे क्वेश्चन पचारथला ना जो अनएम्प्लॉयमेंट टा लॉन्ग टर्म धरि जोथे जो लॉन्ग अनएम्प्लॉयमेंट टा लॉन्ग टर्म धरि ही था लॉन्ग टर्म मींस अत्यधिक धरि धरि तरह अनएम्प्लॉयमेंट अनेक दिन धरि रही है तो से प्रकार अनएम्प्लॉयमेंट को हम क्रोनिक अनएम्प्लॉयमेंट कहूचे तापर आसला साइक्लिकल अनएम्प्लॉयमेंट साइक्लिकल अनएम्प्लॉयमेंट अर्थ तो एटा साइक्लिकल हिसाब से जाउची सपोज वर्तमान आवश्यकता पड़ला किसी दिन पर आवश्यक पड़ोनी ओके सपोज दरकार आम देश में गोटे कौन सेक्टर रे एम्प्लॉई आवश्यक पड़ा तापर देश में रिसेसन चलला रिसेसन जेहेतु चलला जो जो जॉब करते से छटे दिगला फिर दरकार पड़ा फिर अणागला ओके तो यहाँ वन टाइप ऑफ सीजनल अनएम्प्लॉयमेंट बोली कहि परिबा अकॉर्डिंग टू सीजन मुताबिक ए जिंस चालू थाए तो आम कौन कह सीजनल अनएम्प्लॉयमेंट बोली कहि परिबा बट एटा साइक्लिकल अनएम्प्लॉयमेंट टाइप रो रोज बुझि पाले चारटा अनएम्प्लॉयमेंट कौन कौन रहिला प्रथम होची डिसगस्ट अनएम्प्लॉयमेंट काहा कहबा सेकंड होची स्ट्रक्चरल अनएम्प्लॉयमेंट काहा कहबा तापर आसला क्रोनिक अनएम्प्लॉयमेंट काहा कहबा साइक्लिकल अनएम्प्लॉयमेंट रहिबा टिके मु रिवाइज करछि मते आंसर दो हिडन अनएम्प्लॉयमेंट काहा कहतो तार्थ आम कहीपर मोर पीपुल आर एंगेज इन इन वर्क दैट रिक्वायर्ड अधिक लोक काम करेंगे जो रिक्वायरमेंट ठार अधिक तो डिसगस्ट अनएम्प्लॉयमेंट कहवा लॉन्ग टर्म जो अनएम्प्लॉयमेंट रोचे कौन कहवा क्रोनिक अनएम्प्लॉयमेंट अच्छा अच्छा तापर आसला फ्रिक्शनल अनएम्प्लॉयमेंट फ्रिक्शनल अनएम्प्लॉयमेंट जहाँ को ट्रांजिशनल अनएम्प्लॉयमेंट बोली कही था मन रख बहुत थोड़ा ओपीएससी क्वेश्चन आसी फ्रिक्शनल अनएम्प्लॉयमेंट बा ट्रांजिशनल अनएम्प्लॉयमेंट आम क्या कहवा मन रख ट्रांजिशन बिटवीन द जॉब अर्थ सपोज तुम्हें बर्तमान एबे कौन करछ ना टीसीएस रे जॉब करछ सपोज धर टीसीएस रो जॉब छाला परे आ गोटे नुआ चाकरी खोज ये जो समयटा जो गैप आसे जो समयटा जो गैप आसे आपको कहा जाए कौन ना फ्रिक्शनल अनएम्प्लॉयमेंट बा ट्रांजिशनल अनएम्प्लॉयमेंट ता ट्रांजिशन बिटवीन जॉब ता दुईटी जॉब भीतर थिबा गैप पीरियड को हमें ट्रांजिशनल अनएम्प्लॉयमेंट पहुंचे अच्छा ये गोटे जिनस मुझे लिखिनी गोटे अनएम्प्लॉयमेंट तो तुम्हें आपको स्टार दे लिखियो गोटे हूँ कौन ना काजुअल काजुअल अनएम्प्लॉय क्या कहब काजुअल CASUAL काजुअल अनएम्प्लॉय क्या कहब मन रख काजुआल अनएम्प्लॉय तो सपोज आज कम अच्छी काली कम अच्छी नहीं मत जना ना आज किंतु मो पाखे कम अच्छी कि काली कम अच्छी नहीं मो कत जना ना एग्जांपल मु नहीं पारि सपोज जो मैंने लेबर फोर्स कर जो मैंने मूल लगुंट मैंने जो फिक्स जॉब न थाए आज धर गले मूल लगे काली भी मूल लगे किंतु फिक्स नहीं धर आज जाइए मूल लगे काली गोटे जॉब मिल गोटे आउ गोटे मूल मिल ग्यारंटी न थाए तो ताकू हाँ तो आपको हमें कहूँ काजुअल अनएम्प्लॉयमेंट कहवा समस्त क्लियर हलो आउ बाकी जो रहा कज ऑफ अनएम्प्लॉयमेंट रीडिंग मार क्योंकि एग्जाम पॉइंट ऑफ व्यू एत इंपोर्टाट ना बट खाली आमको ये जानवर अच्छे ताहले आम ओभरअल आउ थे डिस्कसन कर स्टार्टिंग रू जे एक्चुअली अनएम्प्लॉय कहले कौन बुझा जिते जड़े निजे कम खोजुचे किंतु कम पाऊ ना किंतु आउ जने चाकरी करछि निजर एक्सपेक्टेशन हिसाब से तले चाकरी करछि ताको अनएम्प्लॉय कहवा अनएम्प्लॉयमेंट दुईटी सेक्टर रहा गोटे तुम कहली कि से ना ये जो भलुंटारी अनएम्प्लॉय इनभलुंटारी अनएम्प्लॉय रहा आउ गोटे रहा कौन ना ये जो गोटे कमिटी रहा गोटे LM दंतवाला कमिटी जी कि क्या सहित रिलेटेड ना अनएम्प्लॉयमेंट सहित रिलेटेड से तीनोटी स्टेटमेंट देते यूजुअल प्रिंसिपल स्टेटस यूजुअल प्रिंसिपल स्टेटस देते आउ गोटे करेन्ट वीकली स्टेटस देते आउ गोटे करेन्ट डेली स्टेटस देते तो आउ गोटे जिन हूँ कौन साधारणतः 2016-17 पूर्व आम जो काल्कुलेसन होता अनएम्प्लॉयमेंट किए काल्कुलेसन करता NSSO तो बर्तमान किए कर बर्तमान काल्कुलेसन किए कर NSO कर NSO को कन्वर्ट NSA क्या कन्वर्ट कर PLFS को प्रायोरिटिक लेबर फोर्स सर्वे को कन्वर्ट कर अच्छा जब मुझे कही बर्तमान जो अनएम्प्लॉयमेंट काल्कुलेसन होची प्रति 5 वर्ष को ना इयरली प्रति 5 वर्ष को ना इयरली प्रति वर्ष काल्कुलेट होची अच्छा
আচ্ছা তোমরা হচ্ছে এনএসও কেউ মিনিস্ট্রি অন্ডারে আসুଛି এনএসও কেউ মিনিস্ট্রি অন্ডারে আসুଛି ମିନିଷ୍ଟ୍ରି ଅଫ୍ ମସ୍ପି MAOSPI ଥ୍ୟାଙ୍କ ୟୁ ତୁମର ଏନଏସଓ କେବେ ଏଷ୍ଟାବ୍ଲିଶ ହେଇଥିଲା ବା ସ୍ଥାପନ କରାଯାଇଥିଲା ମେ 23 2016 ମସିହାରେ। ଆଚ୍ଛା ମତେ କହ ଲଙ୍ଗ ଟର୍ମ ଯୋଉ ଅନଏମ୍ପ୍ଲୟମେଣ୍ଟ ରହୁଛି ତାକୁ କଣ କହୁଛି ଲଙ୍ଗ ଟର୍ମ ଯୋଉ ଅନଏମ୍ପ୍ଲୟମେଣ୍ଟ ରହୁଛି କ୍ରୋନିକାଲ ଅନଏମ୍ପ୍ଲୟମେଣ୍ଟ। ଆଚ୍ଛା ବୁଝିପାରିଲ ଆଜିର କ୍ଲାସ ସମସ୍ତେ ଯେତେ କିଛି ଟେକ୍ନିକାଲ ଇସ୍ୟୁ ଥିଲା ଯୋଉଥିପାଇଁ ମୁଁ ଲାଇଭ କ୍ଲାସଟା ଆଜି ବହୁତ ଲେଟ୍ ନେଲି ଓକେ ବଟ୍ କ୍ଲାସକୁ ଆଜି ସମସ୍ତେ ବୁଝିପାରୁଛୁ ଥ୍ୟାଙ୍କ ୟୁ।